ຄົນທີ່ຖືກນະ ມັນກໍເຈັບນະ ເກີດເປັນຄົນມັນເຈັບນະ ຄວາມເຈັບແຫຼະ ມັນຈັ່ງໃຫ້ລຸງແຂງແກ່ນຂຶ້ນມານີ້ນະ. ໄມ່ໄດ້ກົວຕາຍອະໄລນະ ຖ້າມັນເກີດສົງຄາມຂຶ້ນກັບລາວແດງນີ້ ພ້ອມແລ້ວຈະລົບ ບອກເທົ່ານັ້ນແຫຼະ ໄມ່ໄດ້ກົວ ໄມ່ມີອະໄລວ່າກົວນະ ຕ້ອງການຄວາມຍຸຕິທຳ ຕ້ອງການຄວາມຖືກຕ້ອງ. ລຸງນີ້ນະ ດີແລ້ວບໍ່ໄດ້ຢູ່ນະ ຄັນແມ່ນລຸງເປັນໂສດໃນຕອນນັ້ນ ປາດທິໂທ ຈ້າງລຸງກໍບໍ່ມາເມືອງໄທ ສູ້ຈົນຕາຍຄາພຸ້ນແຫຼະ ຕາຍແລ້ວກໍມັນຕາຍໄປ ບໍ່ໄດ້ເສຍດາຍ. ຜົມເປັນຄົນໜຶ່ງທີ່ຄຽດຫົວໜ້າຄອມມິວນິດລາວ ແຕ່ຜົມກໍຕ້ອງພູດເຂົ້າຂ້າງມັນ ໄມ່ງັ້ນຜົມຈະເປັນຄົນຖືກສູນຫາຍແນ່ນອນຄັບ. ໂອ້ ໄມ່ຕ້ອງພູດ ຄິດໄດ້ແຄ່ນັ້ນ ເວສຕຣີ ຄິດໄດ້ແຄ່ນັ້ນ ໄມ່ຕ້ອງພູດເຂົ້າຂ້າງ ໄມ່ຕ້ອງພູດອະໄລ ຟັງແລ້ວກໍເຂົ້າໃຈແລ້ວກໍຈົບເນາະ. ຄວາມບໍ່ຖືກຕ້ອງນັ້ນ ເຮົາກໍບອກວ່າມັນບໍ່ຖືກຕ້ອງເທົ່ານັ້ນແຫຼະ. ຂໍ້ຈຳກັດຂອງຜົມຄືການພິມ ຖ້າສົນທະນາກັບຜົມ ອີກຢ່າງຜົມສູ້ໄມ່ໄດ້ລະຫວ່າງການພິມກັບການພູດ. ອໍ ຈະໄມ່ໄດ້ວ່າກັນນະ ແຄ່ບອກປຽບທຽບໃຫ້ຮູ້. ເຮົາປຽບທຽບຄວາມຈິງທີ່ມັນເກີດຂຶ້ນກັບມະນຸດນີ້ນະ ຢູເຄຣນເປັນຜູ້ຖືກກະທຳ. ຫຼັກການໃນໂລກນີ້ ເຂົາກໍປົກປ້ອງຄົນທີ່ຖືກກະທຳ. 30 ກວ່າປະເທດເຂົາປົກປ້ອງຄົນທີ່ຖືກກະທຳ ເຂົາຈຶ່ງມອບອາວຸດໃຫ້ຕໍ່ສູ້. ຖ້າຜົມນີ້ນະ ມີຄົນມາມອບອາວຸດໃຫ້ຕໍ່ສູ້ເໝືອນດັ່ງຢູເຄຣນນະນະ ຜົມໄມ່ຖອຍດອກຄັບ. ເອົາຈົນລູກປືນລູກສຸດທ້າຍນັ້ນແຫຼະເນີ ເອົາຕ້ອງລູກປືນລູກສຸດທ້າຍນັ້ນແຫຼະ ໃຫ້ເຂົ້າໃຈຊະ. ຄວາມເປັນຄົນນີ້ບໍ່ມີຜູ້ໃດເໜືອກວ່າຜູ້ໃດດອກ. ຄວາມເຈັບປວດມັນຖືກຜູ້ໃດແລ້ວກໍ ຜູ້ໃດບໍ່ຖືກກໍບໍ່ຮູ້ດອກ ແມ່ນບໍ່? ກໍເຂົ້າໃຈ ລຸງກໍພູດຕາມຫຼັກນັ້ນແຫຼະ. ໃນຄວາມເມດຕາປານີ ໃນຄວາມເຫັນໃຈຄົນອື່ນນີ້ນະ ມັນກໍຕ້ອງເວົ້າໃຫ້ເຂົ້າໃຈ ລຸງກໍຕ້ອງສື່ສານໃຫ້ເຂົ້າໃຈ. ອັນໃດທີ່ມັນຂັດໃຈລຸງ ລຸງກໍບອກ ເວົ້າອອກມາເດັ່ນໆເລີຍ ລຸງນີ້ນະ ບໍ່ໄດ້ເລ່ຫຼ່ຽມອັນໃດ. ຖ້າບໍ່ພູດອອກມານະ ບໍ່ມີໃຜໄດ້ຮູ້ດອກຄວາມເຈັບປວດຂອງຄົນນີ້. ດັ່ງນັ້ນໂລກນີ້ນະ ຢູເຄຣນເຂົາເປັນຄົນຖືກກະທຳ ເຂົາເປັນຄົນທີ່ຖືກກົດຂີ່ຂົ່ມເຫງ ເອົາລະເບີດໄປຍິງໃສ່ລູກໃສ່ເມຍເຂົາທຸກມື້ທຸກວັນ. ນີ້ ຄຶດແມ້ ສະບາຍດີບຸນຍໍ. ຢູເຄຣນເຂົາໄດ້ຍິງໃສ່ເດັກນ້ອຍບໍ່? ເຂົາໄດ້ຍິງໃສ່ໂຮງຮຽນບໍ່? ເຂົາໄດ້ຍິງໃສ່ໂຮງໝໍບໍ່? ບໍ່. ຖ້າເຂົາເຮັດແບບນັ້ນ ແຕ່ເຂົາຍິງໃສ່ຍຸດທະສາດໂຮງໄຟຟ້າ ຈຳເປັນ ຮູ້ຢູ່ມັນຊິເຮັດໃຫ້ຄົນໜາວ ຮູ້ຢູ່ມັນຊິບໍ່ມີໄຟໃຊ້ ແຕ່ໃນເມື່ອຣັດເຊຍເຮັດແລ້ວ ເຈົ້າເຮັດກ່ອນແລ້ວຂ້ອຍກໍເຮັດ. ຍິງສາງນ້ຳມັນ ຍິງທໍ່ແກັສ ຍິງສະໜາມບິນ ຍິງໂຮງຜະລິດອາວຸດ ຢູເຄຣນເຂົາເຮັດ. ຕອນນີ້ລາວຮຽນ ມ.3 ຂຽນຊື່ຕົວເອງຍັງບໍ່ເປັນ. ແມ່ນຫັ້ນແຫຼ້ວ. ສະບາຍດີອຸບໃນ ກະຊິແມ່ນຫັ້ນແຫຼ້ວ. ລຸງນີ້ຈົບປະຖົມນະ ປາກພາສາຝຣັ່ງເສດໄດ້ເສີຍ. ໃຫ້ຄຶດເອົາ ບໍ່ມີໂອກາດໄດ້ຮຽນຈົບມະຫາໄລຊ້ຳ ໄດ້ມາເອົາຢູ່ນີ້ ມາຈົບໄຮສະຄູນຢູ່ຕ່າງປະເທດພີ້ ຈົບມັດທະຍົມ 3 ມັດທະຍົມ 4 ຢູ່ລາວນະ ມາເສັງເອົາຢູ່ນີ້ ມັດທະຍົມ 5 ກໍໄດ້. ເອົາພື້ນຖານມາຈາກລາວມາເສັງເອົາຈັ່ງໄດ້. ບາດແຜຂອງລາວນອກ ຄືຄວາມເຈັບປວດທີ່ໄດ້ຖືກກະທຳ ແລະ ຄວາມເປັນຫ່ວງເປັນໃຍຕໍ່ລູກຕໍ່ຫຼານ, ເຫັນລູກຫຼານຖືກກະທຳໃນທຸກວັນນີ້, ແຕ່ລູກຫຼານທີ່ເຂົາຖືກກະທຳທຸກວັນນີ້ເຂົາໄມ່ຮູ້. ລຸງໂພ ລູກຫຼານທີ່ຖືກກະທຳຄູ່ມື້ນີ້ ເຂົາຖືວ່າເປັນການມ່ວນເດ້ລຸງ. ເດັກນ້ອຍ 14 ປີ ໃຫ້ເຂົາໄປກິນໄປດິ້ນໄປເດ້ງ, ໃຫ້ເຂົາກິນເຫຼົ້າກິນຢາ, ເຂົາຖືວ່າມ່ວນເດ້ລຸງ. ເດັກນ້ອຍທີ່ຖືກໄປຂາຍຕົວ ເຂົາຖືວ່າເປັນຂອງປົກກະຕິໃດ໋. ແຕ່ໃນອາເມລິການີ້ ໂດນັລ ທຣຳ ໄປນອນນຳໂສເພນີບໍ່ ຫຼືບໍ່ໄດ້ນອນ? ບັກໄອນສະແຕນເພື່ອນລາວນະ ເອົາເດັກນ້ອຍ 15 ປີໄປເປັນອັນນະ ນາງບຳເລີ ໂສເພນີຊັ້ນສູງ. ເຂົາສອບສວນມາໄດ້ 70 ມາໄດ້ຈັກປີແລ້ວ ເຂົາຍັງສອບສວນຢູ່. ຄິດເອົາ ອາເມລິກາເດ້ນີ້ເດ້. ແຕ່ລາວແດງນີ້ ທອງລຸນ ສີລູກໄພ້ ກໍບໍ່ໄດ້ສອບສວນ. ເຈົ້ານາຍເອົາເດັກນ້ອຍໄປຂົ່ມຂືນກໍບໍ່ໄດ້ສອບສວນ. ເອົາເດັກນ້ອຍໄປເປັນໂສເພນີເຕັມປະເທດ ເກືອງບ້ານເກືອງເມືອງ ກໍບໍ່ໄດ້ສອບສວນ. ເອົາຢາບ້າໄປຂາຍລູກຫຼານກິນເຕັມບ້ານເຕັມເມືອງ ກໍບໍ່ໄດ້ສອບສວນ ເພາະວ່າຄວາມຮັ່ງມີ ຄວາມຢູ່ເຢັນເປັນສຸກຂອງຄອບຄົວຂອງພວກເຂົາ. ເຫັນບໍ່? ລຸງກໍບໍ່ໄດ້ເວົ້າອີ່ຫຍັງ. ຄັນຊັ້ນລຸງກໍແບນເຈົ້າແລ້ວຕິ. ກໍໃຫ້ເຈົ້າຂຽນຂຶ້ນມາ ເພື່ອຂ້ອຍຊິໄດ້ຕອບ. ຂ້ອຍກໍຍັງເວົ້າມາແຕ່ໃດແລ້ວເດ້. ໃຫ້ເຈົ້າຂຽນຂຶ້ນມາຄວາມຄິດອັນນີ້ນະ ເພື່ອມັນເປັນຄວາມຄິດຄົນອື່ນຄິດຄືເຈົ້າຫັ້ນນະ. ແຕ່ຂ້ອຍກະແທກໄປ ເຈົ້າກໍຢ່າຄຽດເດ້ລະ. ເພາະເຈົ້າບໍ່ໄດ້ເຂົ້າໃຈຂ້ອຍຄິດ. ຂ້ອຍເປັນວິກຕິມນະ, ຂ້ອຍເປັນຜູ້ຖືກກະທຳນະ, ຂ້ອຍກໍຕ້ອງຕອບຊັ້ນຕົວະ. ເຈົ້າກໍອອກຄວາມເຫັນໄດ້. ຄັນມີເຫດຜົນແບບຄືລັດຕະນາຂຽນນີ້ ອອກມາໂລດ, ຂ້ອຍກໍຕອບ. ເຖິງຂ້ອຍກະແທກໄປ ຂ້ອຍກໍກະແທກ. ມັນກໍເປັນສິດ. ແຕ່ວ່າຄັນຂຽນຄືບັກວົງສະຫວັນອັນນັ້ນ ມັນຄົນລະເລື່ອງແຫຼະອັນນັ້ນນະ. ລຸງກໍປິດປາກໄວ້ ເຫັນບໍ່? ເຫຼືອເກີນແລ້ວກໍໄດ້ປິດປາກແຫຼະເນາະ. ແມ່ນບໍ່ລະ? ດັ່ງນັ້ນແຫຼະພີ່ນ້ອງ, ຄົນທີ່ເຂົາບໍ່ຖືກຫັ້ນນະ ເຂົາຈະບໍ່ຮູ້ສຶກ. ຄົນທີ່ຖືກນີ້ນະ ເຮົາຕ້ອງເຂົ້າໄປນອນຢູ່ໃນໃຈເຂົາເບິ່ງເດີ ລູກເດີ ຫຼານເດີ. ລຸງສຸນທະລານີ້ເຫຼືອເກີນແຫຼະ ເກີນຈາກ ຄັນຊິເວົ້າເລີຍ ຕອນນັ້ນອາຍຸ 21 ປີນະ ທີ່ຈະຮັບຄວາມເຈັບປວດແບບນີ້ໄດ້ນະ. ລູກກໍຍັງຕັ້ງຄຳຖາມວ່າ ພໍ່ລອດມາໄດ້ຈັ່ງໃດ? ເຖິງຂັ້ນຕັ້ງຊິຂ້າຕົວເອງຕາຍ, ຊິຍິງພວກນັ້ນຖິ້ມ ແລ້ວຈະຍິງເມຍຍິງລູກຖິ້ມຕາຍໄປພ້ອມກັນ. ກ່ອນຊິໜີ 1979 ຂຶ້ນໄປວຽງຈັນ ຊິລໍຖ້າຂ້າໄກສອນ. ປືນອາກາເຕັມລູກ, ລູກແຕກຮອບແອວ. ຊິຖ້າຂ້າໄກສອນຢູ່ສະໜາມບິນກິລາ, ຢູ່ສະໜາມກິລານັ້ນນະ. ພຸ້ນໃດ໋, ມັນຂະໜາດນັ້ນໃດ໋ພີ່ນ້ອງ. ລຸງສຸນທະລາໄດ໋ນີ້ເດ້. ບັກຂັບລົດພາມາສົ່ງ ກໍມັງດັງສະໜາມບິນວັດໄຕ, ພວກປະຕິວັດ ມາກິນເບຍຢູ່ 33 ຫັ້ນນະ, ເມົາຈົນບໍ່ເຫັນຫຍັງແລ້ວ. ກົດສະໄລປົດເຊກິວຣິຕີລົງແລ້ວ, ເຊກິວຣິຕີມັນລົງແລ້ວ ແປະ. ຄັນໄດ້ລົວອອກໄປຫັ້ນ ປະໂທ້ ສາທຸ ບໍ່ໄດ້ເຮັດ, ບໍ່ໄດ້ກະທຳຊົ່ວ, ບໍ່ໄດ້ເປັນຄາດຕະກອນ. ແລ້ວໄປ ສອງຄັ້ງຊິຂ້າຕົວຕາຍພີ່ນ້ອງ. ລູກເມຍກໍບໍ່ຮູ້. ໃຈຂ້າພະເຈົ້ານີ້ ໃຈບໍ່ແມ່ນທຳມະດາເດ້, ແຕ່ວ່າມີແນວມາຊ່ອຍ. ອົດເອົາເດີລູກເດີ, ໜີໄປແລ້ວຈັ່ງມາໃໝ່. ຈັ່ງໄດ້ໜີເດ້ພີ່ນ້ອງ. ອັນນີ້ເລື່ອງຈິງເດ້ພີ່ນ້ອງ. ເລື່ອງຈິງ. ຕາທຳບໍ່ມີປັນຍາຈະໄປເອົາອາລາສະກາໃຫ້ເຂົາດອກລຸງ. ຕາທຳໄປລອດອີກ 2 ປີບໍ່ ຄັນຈະໄປເປັນແບບນັ້ນນະ. ອາລາສະກາເຂົາບໍ່ໃຫ້ດອກ. ອາເມລິກາຄົນຂອງເຂົາບໍ່ແມ່ນທຳມະດາລຸງ. ເຂົາບໍ່ໃຫ້ດອກເດີ. ເອົາ ມື້ນີ້ກະຊິມີເທົ່ານີ້ແຫຼະ. ເວົ້າເຖິງພິກເຖິງຂີງ ເຖິງຈິດເຖິງໃຈເລິກເຊິ່ງແລ້ວ ເອົາໄປຄິດ ເອົາໄປຕຶກຕອງເບິ່ງ ຖ້າມັນຖືກຕົວເອງແລ້ວຊິເປັນແບບໃດ? ຊິລອດມາຄືລຸງໄດ້ບໍ່? ຊິເຂັ້ມແຂງຄືລຸງໄດ້ບໍ່? ຊິຜ່ານມາເຖິງວັນນີ້ໄດ້ບໍ່? ຖືເອົາໄປເປັນບົດຮຽນລູກຫຼານເດີ. ຖືວ່າເປັນບົດຮຽນໃຫ້ລູກຫຼານວ່າ ໃນເວລາມັນປະສົບວິກິດແບບນັ້ນຈະລອດໄດ້ບໍ່? ເນາະ. ອຳລາພາຈາກເທົ່ານີ້. ໂຊກທຸກຄົນ ໂຊກດີທຸກຄົນ ບາຍບາຍ. ລາຕີສະຫວັດ Good night Bonne nuit See you tomorrow À demain Au revoir.